ܝܠܘܦ̈ܢ ܚܒܝܒ̈ܐ، ܕܥܪܚ ܚܕܐ ܓܗܐ ܐܚܪܬܐ ܡܢܝܟܘܢ، ܒܟܡܠܚ ܠܗ موضوع ܕܝܢ، ܣܒܒ ܐܘܐ جغرافيا ܝܠܗ ܦܣܘܩܐ، ܟܠ ܦܣܘܩܐ ܒܣ ܚܕ ܡܢܕܝ ܝܠܗ شرح ܠܢ. ܦܐ ܐܟܐ ܦܣܘܩܐ ܪܒܝܥܝܐ ܐܝܬܠܢ ܥܦܪܐ ܕعراق. ܥܦܪܐ ܕعراق طبعا ܠܐ ܝܠܗ ܪܒܐ موضوع ܕܝܗ، شرح ܕܝܗ، ܐܝܬܠܢ ܐܚܟܝ ܒܣ ܬܪܝ ܥܠܬ̈ܐ ܓܘܗ. ܡܨܝܬܘܢ ܟܬܒܝܬܘܢ ܥܠܬܐ، مثلا ܩܕܡܝܬܐ ܐܝܬܠܢ ܐܝܬܘܬܐ ܕܥܦܪܐ ܐܬܫܢܝܐ ܓܘ عراق. ܐܟܐ ܥܠܬܐ ܐܝܬܠܢ ܐܝܬܘܬܐ ܕܥܦܪܐ ܐܬܫܢܝܐ ܓܘ عراق. طبعا ܬܡܐ ܐܝܬܠܢ ܥܦܪܐ ܐܬܫܢܝܐ ܓܘ عراق، ܠܡܐ؟ أكيد ܐܝܬܠܢ سبب ܕܐܝܬܠܢ ܐܘܐ ܥܦܪܐ ܐܬܫܢܝܐ ܓܘ عراق. ܡܨܝܬܘܢ ܟܬܒܝܬܘܢ ܠܝܟܘܢ ܫܘܐܠܐ ܝܠܘܦ̈ܢ ܚܒܝܒ̈ܐ، ܐܠ ܕܐܘܐ سؤال ܩܕ ܡܨܚ ܝܗܒܚ ܠܝܟܘܢ ܦܘܢܝܐ. ܐܟܐ ܐܝܬܠܢ طبعا ܦܘܢܝܐ ܕܝܗ ܗܪ ܡܨܝܬܘܢ ܟܡܠܝܬܘܢ ܠܗ، ܥܒܘܕܘ ܠܗ نقاط ܐܠܝܟܘܢ، ܝܠܗ نقطة ܩܕܡܝܬܐ ܦܠܛܐ ܕܥܒܘܕ̈ܐ ܡܘܙܓܝ̈ܐ. نقطة ܩܕܡܝܬܐ ܦܠܛܐ ܕܥܒܘܕ̈ܐ ܡܘܙܓܝ̈ܐ، ܘܐܝܬܠܢ ܐܬܫܝܘܬܐ ܕܫܒܥܐ، ܦܠܛܐ ܕܥܒܘܕ̈ܐ ܡܘܙܓܝ̈ܐ، ܐܝܬܠܢ ܚܕ ܦܠܛܐ ܕܥܒܘܕ̈ܐ ܡܘܙܓܝ̈ܐ، ܬܪܝ ܐܬܫܝܘܬܐ، ܐܟܐ ܐܝܬܠܢ نقطة ܬܪܝ ܡܪܝܛܐ ܠܝܟܘܢ، ܐܬܫܝܘܬܐ ܕܫܒܥܐ. ܬܠܬܐ، ܐܝܬܠܝܟܘܢ ܝܠܘܦ̈ܢ ܚܒܝܒ̈ܐ، ܘܫܢܬܐ ܘܝܥܝܬܐ ܟܝܢܝ̈ܐ، ܫܢܬܐ ܘܝܥܝܬܐ ܟܝܢܝ̈ܐ. ܐܦ ܐܝܐ ܝܠܗ ܚܕ نقطة. ܘܒܨܘܪܘܬܐ ܕܡܛܪܐ، ܒܨܘܪܘܬܐ ܕܡܛܪܐ، ܐܝܬܠܢ ܒܨܘܪܘܬܐ ܕܡܛܪܐ، ܘܐܝܬܠܢ ܪܝܡܬܐ ܕܪܓܐ ܕܚܡܝܡܘܬܐ. ܚܡܫܐ، ܪܝܡܬܐ ܕܪܓܐ ܕܚܡܝܡܘܬܐ. ܐܦ ܐܝܐ ܝܠܗ ܚܕ سبب ܡܢ ܐܝܬܘܬܐ ܕܥܦܪܐ ܐܬܫܢܝܐ ܓܘ عراق. ܘܐܝܬܠܢ ܐܟܐ ܡܙܝܕܝ ܠܗ طبعا ܡܠܘܟܘܬܐ ܕܥܦܪܐ ܕعراق. ܐܢ ܗܘܐ ܠܢ ܐܢܐ، طبعا ܐܝܬܘܬܐ ܕܥܦܪܐ ܐܬܫܢܝܐ ܓܘ عراق، ܡܐ ܝܠܗ سبب ܕܝܗ؟ نقطة ܩܕܡܝܬܐ ܡܨܝܬܘܢ ܐܡܪܝܬܘܢ ܦܠܛܐ ܕܥܒܘܕ̈ܐ ܡܘܙܓܝ̈ܐ، ܐܬܫܝܘܬܐ ܕܫܒܥܐ، ܫܢܬܐ ܘܝܥܝܬܐ ܟܝܢܝ̈ܐ، ܒܨܘܪܘܬܐ ܕܡܛܪܐ ܘܪܝܡܬܐ ܕܕܪܓܐ ܕܚܡܝܡܘܬܐ. طبعا ܒܘܫ ܝܥܒܕܝ ܠܗ ܐܪܥܐ ܡܐܟ ܕܐܡܪܚ، ܝܥܢܝ ܒܪܙܬܐ ܘܒܘܫ ܗܘܝܐ، ܡܐܟ ܕܐܡܪܚ، ܗܘ ܓܘ ܕܝܗ ܡܠܚܘܬܐ. ܐܬܚ ܕسبب ܬܪܝ ܐܝܬܠܢ ܠܐܟܐ، ܥܠܬܐ ܬܪܝ، ܒܨܘܪܘܬܐ ܕܝܥܝܬܐ ܟܝܢܝ̈ܐ ܓܘ عراق. ܬܡܐ ܐܝܬܠܢ ܒܨܘܪܐ ܝܠܗ، ܒܨܘܪܘܬܐ، ܐܟܐ ܐܝܬܠܢ ܫܘܐܠܐ، ܗܪ ܗܕܟ، ܒܨܘܪܘܬܐ ܕܝܥܝܬܐ ܟܝܢܝ̈ܐ ܓܘ عراق. ܐܚܬܘܢ ܒܚܫܒܢ ܝܬܘܢ ܚܙܝ ܠܗ ܐܢܐ ܝܥܝܬܐ ܟܝܢܝ̈ܐ ܕܚܙܝܬܘܢ ܠܗ ܓܘ، ܝܥܢܝ ܐܢܝ ܕܡܢ، ܡܐܟ ܕܐܡܪܚ ܡܢ ܟܝܢܘܬܐ ܗܝ ܦܠܛܝ ܐܢܐ ܝܥܝܬܐ ܟܝܢܝ̈ܐ، ܓܘ ܪܒܐ ܫܘܦܢ̈ܐ ܚܙܚ ܠܗ ܝܥܝܬܐ ܟܝܢܝ̈ܐ. ܬܡܐ ܐܝܬܠܢ ܠܐ ܝܠܗ ܪܒܐ، ܒܨܘܪܐ ܝܠܗ ܝܥܝܬܐ ܟܝܢܬܐ ܕܝܢ، ܐܝܬܠܢ ܒܣ ܠܐ ܝܠܗ ܪܒܐ. ܐܟܐ ܬܡܐ ܐܦ ܐܟܐ ܐܝܬܠܢ سبب. ܟܬܘܒܘܢ ܠܗ ܐܦ ܐܘܐ ܫܘܐܠܐ ܝܠܘܦ̈ܢ، ܗܪ ܐܠܬܚ ܡܢ ܕܐܢܐ نقاط ܩܡ ܡܕܟܪܢ ܐܠܝܟܘܢ. ܬܡܐ ܐܝܬܠܢ ܫܘܐܠܐ، ܒܨܘܪܘܬܐ ܕܝܥܝܬܐ ܟܝܢܝ̈ܐ ܓܘ عراق ܝܠܗ سبب ܠܒܨܘܪܘܬܐ ܕܡܥܠܐ ܗܕܡܝܐ. جواب، ܕܐܡܪܚ ܒܨܘܪܘܬܐ ܕܡܥܠܐ ܗܕܡܝܐ ܓܘ عراق. ܐܝ ܚܕ ܥܠܬܐ ܕܠܝܬܠܢ ܐܚܢܝ ܪܒܐ ܝܥܝܬܐ ܟܝܢܝ̈ܐ. ܦܘܪܡܐ ܠܘܟܘܢ ܝܠܘܦ̈ܐ؟ ܠܐ؟ ܘܕܐܡܪܚ ܐܝܬܘܬܐ ܕܚܦܪ̈ܐ ܡܫܚܠܦ̈ܐ ܓܘ ܫܒܥܐ. ܐܝܬܘܬܐ ܕܚܦܪ̈ܐ ܡܫܚܠܦ̈ܐ ܓܘ ܫܒܥܐ. ܐܦ ܐܝܐ ܠܐ ܗܘܝ ܠܢ، ܝܥܢܝ ܝܠܗ ܚܕ نقطة ܩܕ ܠܐ ܗܘܝ ܠܢ ܝܥܝܬܐ ܟܝܢܝ̈ܐ ܓܘ عراق. ܦܘܪܡܐ ܠܘܟܘܢ؟ ܘܐܟܐ ܐܝܬܠܢ ܚܝܠܢܬܐ ܕܥܦܪܐ ܒܗܘܠܐ ܚܦܪܝܐ، ܝܥܢܝ ܐܝܬܠܢ ܗܘܠܐ ܚܦܪܝܐ، ܠܐ؟ ܓܘ ܥܦܪܐ ܕܝܢ. ܐܝܟ ܡܐ ܡܢܕܝ ܐܝܬܠܢ؟ ܐܝܟ كالسيوم وكبريت. ܐܝܬܠܢ كالسيوم وكبريت وفسفور وإلى آخره. ܝܥܢܝ ܐܝܬܠܢ ܗܘܠܐ ܚܦܪ̈ܐ ܘܐܝܬܠܢ ܐܝܬܘܬܐ ܕܚܦܪ̈ܐ ܡܫܚܠܦ̈ܐ ܓܘ ܫܒܥܐ، ܘܐܝܬܠܢ ܒܨܘܪܘܬܐ ܕܡܥܠܐ ܗܕܡܝܐ. ܐܢܐ ܬܠܬ، ܐܢܐ نقاط ܝܠܗ ܩܐ ܒܨܘܪܘܬܐ ܕܝܥܝܬܐ ܟܝܢܝ̈ܐ ܓܘ عراق. ܝܠܘܦ̈ܢ ܚܒܝܒ̈ܐ، ܩܡ ܡܕܟܪܢ ܐܠܝܟܘܢ ܥܦܪܐ ܕعراق. طبعا ܥܦܪܐ ܕعراق ܪܒܐ ܐܝܬܠܢ ܫܘܦܢ̈ܐ ܓܘ عراق، ܝܥܢܝ ܐܝܬ ܥܦܪܐ ܓܘܝܗܝ. ܐܝܬܠܗ. ܒܣ ܐܟܐ ܐܝܬܠܢ ܥܠܬܐ، ܡܢܕܝ ܩܕܡܝܐ ܐܝܬܘܬܐ ܕܥܦܪܐ ܐܕܫܢܝܐ ܓܘ ܥܝܪܩ، ܐܢܐ نقاط ܕܝܗ ܦܘܢܝܐ ܝܠܗ، ܘܐܟܐ ܒܨܘܪܘܬܐ ܕܝܥܝܬܐ ܟܝܢܝܐ ܐܦ ܗܝ ܝܠܗ ܥܠܬܐ، ܫܘܐܠܐ ܝܠܗ، ܐܘܐ ܝܠܗ ܦܘܢܝܐ ܕܝܗ، ܝܠܗ جواب ܕܝܗ. ܐܘܐ ܦܣܘܩܐ ܝܠܗ ܬܪܘܝܥܝܐ. ܐܬܚ ܚܙܚ ܦܣܘܩܐ ܚܡܝܫܝܐ ܝܠܗ ܝܥܝܬܐ ܟܝܢܝܐ. ܡܫܢܚ ܐܠ ܦܣܘܩܐ ܚܡܝܫܝܐ ܒܘܬ ܝܥܝܬܐ ܟܝܢܝܐ. ܝܥܝܬܐ ܟܝܢܝܐ. ܝܠܘܦ̈ܢ ܚܒܝܒ̈ܐ، ܝܥܝܬܐ ܟܝܢܝܐ ܝܕܥܝܬܘܢ ܡܐ ܡܢܕܝ ܝܠܗ. ܐܟܐ ܐܝܬܠܢ ܫܘܐܠܐ، ܬܥܒܕܝ ܥܠ ܝܥܝܬܐ ܟܝܢܝܐ ܟܢܘܫܬܐ ܡܢ ܥܒܘܕ̈ܐ ܟܝܢܝ̈ܐ ܐܢܢܩܝ̈ܐ. ܬܥܒܕܝ ܥܠ ܝܥܝܬܐ ܟܝܢܝܐ ܟܢܘܫܬܐ ܡܢ ܥܒܘܕ̈ܐ ܐܢܢܩܝ̈ܐ. ܐܝܟ ܡܐ ܡܢܕܝ ܝܠܗ ܐܢܐ؟ ܐܝܟ ܡܐ ܡܢܕܝ ܐܝܬܠܢ ܐܢܐ ܥܒܘܕ̈ܐ ܟܝܢܝ̈ܐ؟ ܐܝܬܠܢ ܢܦܠܬܐ ܕܡܛܪܐ، ܚܕ، ܢܦܠܬܐ ܕܡܛܪܐ. ܬܪܝ، ܐܝܬܠܢ ܕܪܓܐ ܕܚܡܝܡܘܬܐ. ܬܠܬܐ، ܐܝܬܠܢ ܥܦܪܐ. ܘܐܝܬܠܢ ܐܪܒܥܐ ܫܢܬܐ. ܚܡܫܐ، ܚܫܒܢ ܗܪ ܐܢܐ ܝܠܗ، ܐܢܐ نقاط ܝܠܗ. ܗܠ ܠܐܟܐ ܐܝܬܠܢ ܝܥܝܬܐ ܟܝܢܝܐ ܒܨܘܪܐ ܐܝܬܠܢ ܐܚܢܝ. ܠܡܐ، ܡܐ ܝܠܗ ܥܠܬܐ؟ طبعا ܢܦܠܬܐ ܕܡܛܪܐ ܠܐ ܗܘܝ ܠܢ ܡܠܝܢܐ ܩܕ ܗܘܝ ܠܢ ܐܚܢܝ ܝܥܝܬܐ ܟܝܢܝܐ. ܗܠ ܗܕܟ ܕܪܓܐ ܕܚܡܝܡܘܬܐ ܪܒܐ ܐܝܬܠܢ ܪܡܢܬܐ ܓܘ ܐܘܚܕܢܘܬܐ ܕܥܝܪܩ، ܡܨܚ ܐܡܪܚ ܟܠܗ ܫܢܬܐ تقريبا. ܠܐ ܝܠܗ ܝܥܢܝ ܡܐܟ ܕܐܡܪܚ ܣܬܘܐ ܕܝܢ ܝܠܗ ܝܩܘܪܐ، ܦܐ ܐܦ ܐܝܐ ܕܪܓܐ ܕܚܡܝܡܘܬܐ ܟܐ ܡܐܬܪܐ ܠܢ، ܬܥܒܕܐ ܠܢ ܐܠ ܕܐܢܐ ܝܥܝܬܐ ܟܝܢܝܐ ܩܕ ܠܐ ܗܘܝ ܠܢ ܡܠܝܢܐ ܡܢܝܢܐ ܕܝܗܢ. ܘܥܦܪܐ طبعا ܐܦ ܗܘܐ ܟܐ ܡܬܥܒܕ ܐܠ ܝܥܝܬܐ ܟܝܢܝܐ، ܘܐܦ ܫܢܬܐ ܐܝܬܠܗ ܚܕ ܐܦ ܐܝܐ ܐܢܢܩܝܘܬܐ ܩܐ ܝܥܝܬܐ ܟܝܢܝܐ ܕܠܐ ܗܘܝ ܠܢ ܦܪܝܐ. ܘܐܟܐ ܐܝܬܠܢ سؤال، نقاط ܝܠܗ ܝܠܘܦ̈ܢ ܚܒܝܒ̈ܐ ܓܘ ܦܬܐ ܕ15، ܐܝܬܠܘܟܘܢ ܫܘܐܠܐ. ܠܐ، ܡܐ ܝܢܐ ܦܠܛ̈ܐ ܕܐܪܒܥܐ ܐܩܠܝܡ̈ܐ ܝܥܝܬܢܝ̈ܐ ܡܫܚܠܦ̈ܐ ܓܘ ܥܝܪܩ؟ ܝܥܢܝ ܐܝܬܠܢ ܝܥܝܬܐ ܟܝܢܝܐ ܦܠܛܝ ܠܢ ܓܘ ܕܐܢܐ ܫܘܦܢ̈ܐ. ܡܨܚ ܐܟܐ ܡܕܟܪܚ ܠܗ، ܕܐܡܪܚ ܦܢܝܬܐ ܕܓܠܝ ܓܘܗ ܝܥܝܬܐ ܟܝܢܝܐ ܓܘ ܥܝܪܩ. ܦܢܝܬܐ، ܫܘܐܠܐ، ܦܢܝܬܐ ܕܓܠܝ ܓܘܗ ܝܥܝܬܐ ܟܝܢܝܐ ܓܘ ܥܝܪܩ. ܐܝܟ ܡܐ ܡܢܕܝ ܝܠܗ ܐܢܐ ܦܢܝܬܐ، ܡܨܚ ܡܓܘܒܚ. نقطة ܚܕ، ܦܢܝܬܐ ܩܕܡܝܬܐ ܝܠܗ ܦܢܝܬܐ ܕܥܣܒ̈ܐ، ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ. ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ. ܬܪܝ، نقطة ܬܪܝ ܐܝܬܠܢ ܝܠܘܦ̈ܐ، ܦܢܝܬܐ ܕܥܣܒ̈ܐ ܟܪܝܐ. ܦܢܝܬܐ ܕܥܣܒ̈ܐ ܟܪܝܐ ܝܠܗ ܐܟܐ ܡܨܚ ܐܡܪܚ ܠܗ ܕܫܝܬܐ. ܬܠܬܐ ܐܝܬܠܢ ܦܢܝܬܐ ܕܝܥܝܬܐ ܕܡܫܛܚ̈ܐ ܡܝܝ̈ܐ. ܦܢܝܬܐ ܝܥܝܬܐ ܡܫܛܚ̈ܐ ܡܝܝ̈ܐ. ܦܢܝܬܐ ܕܝܥܝܬܐ ܕܡܫܛܚ̈ܐ ܡܝܝ̈ܐ، ܘܐܝܬܠܢ ܝܥܝܬܐ ܕܒܪܝܝ̈ܐ. ܝܥܝܬܐ ܒܪܝܝ̈ܐ. ܝܠܘܦ̈ܢ ܚܒܝܒ̈ܐ، ܝܥܢܝ ܓܘ ܕܐܢܐ ܐܪܒܥܐ ܦܢܝܬܐ ܗܝ ܓܠܝ ܠܢ ܝܥܝܬܐ ܟܝܢܝܐ. مثلا ܐܟܐ ܐܝܬܠܢ نقطة ܩܕܡܝܬܐ، ܦܢܝܬܐ ܕܥܘܐ ܘܥܣܒ̈ܐ ܛܘܪ̈ܝܐ ܘܦܢܝܬܐ ܕܥܣܒ̈ܐ ܟܪܝܐ ܕܫܝܬܐ، ܐܢܐ ܐܝܟܐ ܛܦܣܢܝ ܠܢ ܐܢܐ ܬܪܝ نقاط؟ ܐܝܟܐ ܛܦܣܢܝ ܠܢ؟ ܢܦܠܝ ܓܘ ܐܩܠܝܡܐ ܟܘܪܕܣܬܢ. ܝܥܢܝ ܢܦܠܝ ܠܢ ܓܘ ܓܪܒܝܐ ܕܥܝܪܩ. ܦܘܪܡܐ ܠܘܟܘܢ ܐܢܐ ܬܪܝ ܐܕܫ̈ܐ ܕܐܢܐ ܦܢܝܬܐ. ܦܢܝܬܐ ܕܝܥܝܬܐ ܕܡܫܛܚ̈ܐ ܡܝܝ̈ܐ ܘܝܥܝܬܐ ܒܪܝܝܐ، ܐܢܐ ܢܦܠܝ ܠܢ طبعا ܓܘ ܡܨܥܐ ܘܬܝܡܢܐ ܕܥܝܪܩ. ܦܘܪܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܐܟܐ ܐܝܬܠܢ نقطة ܦܢܝܬܐ ܕܝܥܝܬܐ ܕܡܫܛܚ̈ܐ ܡܝܝ̈ܐ، ܐܝܐ نقطة ܬܠܬܐ ܕܝܠܗ ܫܪܚܐ ܠܘܟܘܢ. ܗܘܠܗ ܡܪ ܠܘܟܘܢ ܓܠܝ ܓܘܗ ܦܢܝܬܐ ܕܫܝܬܐ ܒܝܢ ܝܡܐ، ܦܚܠܬܐ، ܒܝܢ ܬܝܡܢܐ ܕܥܝܪܩ ܘܐܢܢܩܝܘܬܐ ܕܐܢܐ ܝܥܝܬܐ ܝܠܗ ܐܟܐ ܓܪܘܫܘܢ ܚܕ ܚܘܬ ܕܐܝܐ نقطة ܝܠܘܦ̈ܢ ܚܒܝܒ̈ܐ ܓܘ صفحة 15، نقطة ܬܠܬܐ ܝܠܗ ܙܠܐ ܕܐܪܘܢܐ ܘܥܩܪܐ ܕܫܘܫܐ. ܘܐܢܐ ܝܥܝܬܐ ܕܐܝܬܠܢ ܙܠܐ ܕܐܪܘܢܐ، ܙܠܐ ܐܪܘܢܐ ܘܥܩܪܐ ܕܫܘܫܐ. طبعا ܝܠܗ ܐܢܐ ܡܢ ܐܢܢܩܝܬܐ ܕܝܥܝܬܐ ܕܡܫܛܚ̈ܐ ܡܝܝ̈ܐ، ܘܐܢܢܩܝܘܬܐ ܐܩܢܘܡܝܬܐ ܝܠܗ. ܐܢܢܩܝܘܬܐ ܐܩܢܘܡܝܬܐ ܝܠܗ ܒܘܬ ܕܐܢܐ ܙܠܐ ܕܐܪܘܢܐ ܘܥܩܪܐ ܕܫܘܫܐ. ܐܝܬܠܗ أهمية اقتصادية ܓܘ ܕܝܗ. ܐܬܚ ܚܙܚ ܝܥܝܬ̈ܐ ܕܒܪܝܝܐ، ܐܟܐ ܡܓܡܪܝ ܐܢܐ ܝܥܝܬ̈ܐ ܒܪܝܝܐ ܠܚܡܝܡܘܬܐ. ܡܓܡܪܝ، ܚܦ ܐܬܐ ܠܘܟܘܢ ܫܘܐܠܐ، ܝܥܝܬ̈ܐ ܒܪܝܝܐ الفراغ. ܒܠܟܐ ܕܐܡܪܝ ܠܘܟܘܢ ܠܡܝ ܡܓܡܪܝ ܠܢ ܐܢܐ ܝܥܝܬ̈ܐ ܒܪܝܝܐ؟ ܠܚܡܝܡܘܬܐ، ܠܩܪܝܪܘܬܐ، مثلا ܡܐܟ ܕܐܡܪܚ ܠܪܛܝܒܘܬܐ. ܦܐ ܐܚܢܢ ܡܝܬܝ ܠܘܟܘܢ ܐܢܐ اختيارات، ܐܚܬܘܢ ܡܐ ܒܬ ܐܡܪܝܬܘܢ ܓܘ ܕܝܗ، ܡܓܘܒܝܬܘܢ، ܬܐܡܪܝܬܘܢ ܡܓܡܪܝ ܠܚܡܝܡܘܬܐ. ܡܢ ܫܡܐ ܕܝܗ ܝܥܝܬ̈ܐ ܒܪܝܝܐ، طبعا ܗܝ ܡܓܡܪܝ ܠܢ ܠܚܡܝܡܘܬܐ. ܠܐ؟ ܘܒܪܝܙܘܬܐ. طبعا ܐܟܐ ܝܗܒ ܠܘܟܘܢ ܚܕ نسبة، ܚܘܫܐ ܟܡܐ ܓܘ ܐܡܐ ܡܢ ܫܛܝܚܘܬܐ ܕܥܝܪܩ، ܚܘܫܐ الفراغ. ܫܛܝܚܘܬܐ ܕܐܢܐ ܝܥܝܬ̈ܐ ܒܪܝܝܐ ܟܡܐ ܝܠܗ ܫܩܠܐ ܠܗ ܓܘ ܚܕܢܘܬܐ ܕܥܝܪܩ؟ ܬܐܡܪܚ 70 ܓܘ ܐܡܐ. ܝܠܘܦܢ، ܠܐ ܢܫܝܬܘܢ ܐܢܐ، طبعا، مساحات ܫܛܝܚܘܬܐ ܪܒܐ مهمة ܝܠܗ ܝܬܝ ܓܘ ܕܫܘܐܠܐ. ܘܐܟܐ ܟܡܐ ܝܠܗ ܐܢܐ ܝܥܝܬ̈ܐ ܒܪܝܝܐ، ܝܥܢܝ ܡܐܟ ܕܐܡܪܚ ܚܝܘܬܐ ܕܝܗܢ ܟܡܐ ܝܠܗ، ܟܡܐ ܡܓܪܫܐ ܗܠ ܟܡܐ ܡܓܪܫܐ؟ 8 ܝܪ̈ܚܐ. ܚܙܐ ܠܘܟܘܢ ܝܠܘܦ̈ܐ؟ ܠ8 ܝܪ̈ܚܐ طبعا، ܡܓܡܪܐ، ܡܐܟ ܕܐܡܪܚ، ܚܝܘܬܐ ܕܐܢܐ ܝܥܝܬ̈ܐ ܒܪܝܝܐ 8 ܝܪ̈ܚܐ. ܐܝܐ ܦܝܫܠܗ واضح ܝܠܘܦ̈ܐ. ܐܦ ܐܝܐ مهمة ܝܠܗ، ܓܪܫܝܬܘܢ ܚܬܚܘܬܐ ܕܝܗ. وطبعا ܐܢܐ ܐܢܢܩܝܘܬܐ ܕܝܗܢ ܡܐ ܡܢܕܝ ܝܠܗ؟ ܡܐ ܝܠܗ ܣܢܝܩܐ ܐܢܐ، ܡܐ ܝܠܗ ܣܢܝܩܐ ܐܢܐ ܝܥܝܬ̈ܐ ܒܪܝܝܐ؟ ܣܢܝܩܐ ܝܠܗ ܠܕܪܓܐ ܕܚܡܝܡܘܬܐ ܪܒܐ ܬܘܝܐ ܚܡܝܡܬܐ ܘܚܝܠܢܬܐ. ܘܐܢܢܩܝܐ ܕܐܢܐ ܝܥܝܬ̈ܐ، ܐܢܢܩܝܐ ܕܐܗܐ ܝܥܝܬ̈ܐ ܝܠܗ ܟܬܘ̈ܐ، ܐܟܐ ܐܝܬܠܢ ܟܬܘ̈ܐ ܘܣܥܪ̈ܐ. ܐܢܢܩܝܐ ܝܠܗ ܟܬܘ̈ܐ ܘܣܥܪ̈ܐ. ܦܘܪܡܐ ܠܘܟܘܢ ܝܠܘܦ̈ܐ، ܘܐܢܢܩܝܐ ܕܐܢܐ ܦܢܝܬ̈ܐ ܝܠܗ ܙܠܐ ܕܐܪܘܢܐ ܘܥܩܪܐ ܕܫܘܫܐ. ܐܟܐ لازم ܦܪܩܝܬܘܢ ܠܗ. ܐܢܐ ܝܠܗ ܒܘܬ ܝܥܝܬ̈ܐ ܟܝܢܝ̈ܐ ܝܠܘܦܢ ܚܒܝܒ̈ܐ، ܦܣܘܩܐ ܚܡܝܫܝܐ. ܗܠܒܬ ܐܚܬܘܢ ܗܪ ܥܒܕܝܬܘܢ مراجعة ܐܠ ܕܐܢܐ ܢܘܩܙ̈ܐ ܐܢܢܩܝ̈ܐ ܩܕ ܡܨܝܬܘܢ ܚܙܝܬܘܢ ܠܗ ܘܦܪܩܝܬܘܢ ܠܗ، ܘܟܠ، مثلا نقطة، ܩܪܝܬܘܢ ܠܗ ܘܐܚܬܘܢ ܡܨܝܬܘܢ ܦܠܛܝܬܘܢ ܠܘܟܘܢ ܫܘܐܠܐ ܐܠ ܕܝܗ. ܗܕܝܐ ܝܠܘܦܢ ܚܒܝܒ̈ܐ، ܚܙܚ ܡܫܪܚ ܫܪܩܚ ܦܣܘܩܐ ܕܒܬܪ ܡܢ ܕܝܗ ܝܠܗ ܦܣܘܩܐ ܫܬܝܬܝܐ. ܐܟܐ ܐܝܬܠܢ ܦܣܘܩܐ ܫܬܝܬܝܐ. ܦܣܘܩܐ ܫܬܝܬܝܐ ܡܢ جغرافيا ܘܝܠܗ ܐܘܚܕܢܘܬܐ ܕܥܝܪܩ، ܥܝܪܩ. ܘܫܪܚ ܕܐܘܐ ܦܣܘܩܐ ܝܠܗ ܒܘܬ ܚܘܦܛܐ، ܝܠܗ ܒܘܬ ܚܘܦܛܐ ܫܟܝܢܐ. ܝܥܢܝ ܐܬܚ ܚܙܚ نشاط ܕܐܢܫ̈ܐ ܫܟܝܢܐ ܒܘܬ ܕܐܘܐ ܦܣܘܩܐ. ܫܪܝܚ ܠܢ ܩܕܡܝܐ ܒܘܬ ܙܪܥܬܐ. ܫܪܝܚ ܠܢ ܒܘܬ ܙܪܥܬܐ. ܐܬܚ ܚܙܚ نشاط ܕܐܢܐ ܐܢܫ̈ܐ ܒܘܬ ܙܪܥܬܐ ܡܐ ܝܠܗ. ܝܠܘܦܢ، ܐܝܡܢ ܫܪܚܚ، ܗܘܝܬܘܢ ܡܢܢ ܘܚܙܝܬܘܢ صفحة ܕܝܘܚ ܡܐܫܘܪܐ ܠܗ ܐܠܘܟܘܢ، نقطة، سؤال، جواب ܕܝܘܚ ܡܐܫܘܪܐ ܠܗ ܐܠܘܟܘܢ، ܟܠܗ لازم ܟܬܒܝܬܘܢ ܠܗ ܡܢܢ ܕܫܪܚ، ܩܕ ܝܕܥܝܬܘܢ ܐܝܟܐ ܝܬܘܢ ܡܛܝܐ. ܟܬܒܐ ܗܘ ܡܢܝܟܘܢ ܦܬܚܝܬܘܢ ܠܗ صفحة صفحة ܘܫܪܚ ܠܗ ܐܠܘܟܘܢ، نقطة نقطة ܫܪܚ ܠܗ ܐܠܘܟܘܢ. ܐܢ ܬܠܚ ܟܠܗ أمثلة ܛܘܦܣ̈ܐ ܟܬܒ ܠܗ ܐܠܘܟܘܢ، ܐܘܚ ܡܪ ܐܠܘܟܘܢ ܗܘܠܗ ܓܘ فلان صفحة، ܓܘ فلان سطر، ܡܐܫܪܘܢ ܐܠܗ، ܟܬܘܒܘܢ، ܓܪܘܫܘܢ خط. ܐܝ ܟܠܗ مهم ܝܠܗ، لازم ܝܕܥܝܬܘܢ ܠܗ. ܢܐ. ܐܟܐ ܐܝܬܠܢ ܚܘܦܛܐ ܙܪܥܬܢܝܐ. ܐܟܐ ܙܪܥܬܐ، ܠܡܐ ܝܠܗ ܐܢܢܩܝܬܐ ܙܪܥܬܐ ܓܘ ܐܘܚܕܢܘܬܐ ܕܥܝܪܩ؟ طبعا ܟܠܢ ܝܕܥܚ ܙܪܥܬܐ ܡܢ ܥܬܝܩܘܬܐ، ܫܟܝܢ̈ܐ ܕܐܘܚܕܢܘܬܐ ܕܥܝܪܩ معتمدي ܐܠ ܕܙܪܥܬܐ. ܐܣܟܝܡܐ ܡܐܟ ܕܐܡܪܚ ܒܘܫ ܙܘܕܐ ܘܒܘܫ ܐܢܢܩܝܐ ܘܒܘܫ ܝܨܝܦܐ ܝܠܗ ܙܪܥܬܐ. ܙܪܥܬܐ ܐܢܫ̈ܐ ܕܐܘܚܕܢܘܬܐ ܕܥܝܪܩ، ܪܒܐ ܡܢ ܫܘܦܢ̈ܐ ܚܙܝ ܠܗ ܠܚܝܡܐ، ܡܐܟ ܕܡܨܚ ܐܡܪܚ ܚܝܝ ܓܘܝܗܝ ܒܘܫ ܪܒܐ ܩܕ ܡܨܝ ܥܒܕܝ ܙܪܘܥܬܐ، ܝܥܢܝ ܚܕ ܫܘܦܐ ܕܗܘܐ ܒܘܫ ܠܚܝܡܐ ܩܐ ܫܟܝܢ̈ܐ، مثلا ܡܐܟ ܕܡܨܚ ܐܡܪܚ ܕܫܝܬܐ، ܓܘ ܕܫܝܬܐ ܒܘܫ ܡܨܝ ܐܢܫ̈ܐ ܚܝܝ، ܘܗܪ ܗܕܟ ܐܪܥܐ ܒܘܫ ܦܫܝܛܬܐ ܝܠܗ ܘܪܘܝܚܬܐ ܘܡܨܝ ܙܪܥܝ ܓܘܗ ܕܝܗ ܘܫܟܢܝ ܩܐ ܫܘܢܝܐ ܕܐܢܫܐ. ܘܐܟܐ ܐܝܬܠܢ طبعا ܡܥܬܡܕܐ ܙܪܘܥܬܐ ܐܠܬ ܐܝܬܘܬܐ ܕܡܫܛܚ̈ܐ ܓܘܪ̈ܐ ܘܪܘܝܚ̈ܐ ܡܢ ܐܪ̈ܥܬܐ ܕܫܝܬܐ ܓܘ ܥܝܪܩ. ܦܐ ܐܚܢܢ ܐܝܬܠܢ سؤال ܝܠܘܦ̈ܢ ܚܒܝܒ̈ܐ ܡܢܢ، صفحة ܕ17 ܐܝܬܠܘܟܘܢ ܓܪܓܐ ܩܕܡܝܐ، ܐܟܐ ܐܝܬܠܢ ܥܠܬܐ. ܡܨܝܬܘܢ ܟܬܒܝܬܘܢ ܠܗ ܠܡܐ ܗܘܝܐ ܙܪܘܥܬܐ ܚܫܚܬܐ ܓܘ ܥܝܪܩ. ܐܟܐ ܐܝܬܠܢ ܫܘܐܠܐ، ܠܡܐ ܗܘܝܐ ܙܪܘܥܬܐ ܚܫܚܬܐ ܓܘ ܥܝܪܩ؟ ܩܡܝܐ ܗܘܝܐ ܙܪܘܥܬܐ ܚܫܚܬܐ ܓܘ ܥܝܪܩ؟ ܠܡܐ؟ أكيد ܐܝܬܠܗ سبب. نقطة ܩܕܡܝܬܐ ܝܠܘܦ̈ܢ ܚܒܝܒ̈ܐ، ܐܡܪܝܬܘܢ ܣܒܒ ܐܝܬܘܬܐ ܕܡܘܙܓܐ ܘܡܥܠܐ ܡܝܝܐ. ܐܝܬܘܬܐ، ܥܠܬܐ، ܐܝܬܘܬܐ ܡܘܙܓܐ ܘܡܥܠܐ ܡܝܝܐ، ܘܡܥܠܐ ܡܝܝܐ ܐܝܬܠܢ ܝܠܘܦ̈ܢ، ܘܥܦܪܐ ܟܗܝܢܐ، ܘܥܦܪܐ ܟܗܝܢܐ، ܐܝܬ ܪܒܐ ܓܘ ܕܫܝܬܐ ܡܘܙܓܐ ܘܡܥܠܐ ܡܝܝܐ ܘܥܦܪܐ ܟܗܝܢܐ، ܐܢܐ ܐܝܬܠܢ ܡܐܟ ܕܐܡܪܚ ܝܠܗ ܥܠܬܐ ܩܕ ܗܘܝܐ ܠܢ ܙܪܥܬܐ ܚܫܚܬܐ ܓܘ ܕܥܝܪܩ. ܘܐܦ ܐܝܬܘܬܐ، ܡܐܟ ܕܐܡܪܚ، ܚܘܦܛܐ ܙܪܘܥܬܢܝܐ ܓܘ ܥܝܪܩ ܥܬܝܩܘܬܐ ܘܗܠ ܐܕܝܘܡ ܝܘܡܐ، طبعا ܙܘܕܐ ܡܢ تقريبا ܐܢ ܡܨܚ ܐܡܪܚ 50%، 50% ܡܢ ܐܢܫ̈ܐ ܫܟܝܢ̈ܐ ܦܠܚܝ ܓܘ ܓܓܠܐ، ܓܘ ܓܓܠܐ ܙܪܘܥܬܢܝܐ. ܝܥܢܝ 50 بالنسبة ܐܝܢܐ ܐܬܐ ܠܘܟܘܢ ܫܘܐܠܐ ܟܡܝܘܬܐ ܕܐܢܫ̈ܐ ܫܟܝܢ̈ܐ ܕܥܝܪܩ ܦܠܚܝ ܠܢ ܓܘ ܓܓܠܐ ܙܪܘܥܬܢܝܐ، ܡܨܝܬܘܢ ܐܡܪܝܬܘܢ 50% ܡܢ ܫܟܝܢ̈ܐ ܦܠܚܝ ܠܢ ܓܘ ܓܓܠܐ ܙܪܘܥܬܢܝܐ. طبعا ܐܟܐ ܐܝܬܠܢ ܡܦܪܝܢܘܬܐ ܙܪܘܥܬܢܝܬܐ ܓܘ ܥܝܪܩ، ܡܦܪܝܢܘܬܐ ܕܙܪܥܬܐ ܓܘ ܥܝܪܩ، ܡܦܪܝܢܘܬܐ ܕܙܪܥܬܐ ܓܘ ܥܝܪܩ. ܐܟܐ ܐܝܬܠܢ ܬܪܝܢ ܐܕܫ̈ܐ. ܒܬܪܝܢ ܐܕܫ̈ܐ. ܚܕ ܐܝܬܠܢ ܦܪܕܐ، ܘܐܕܫܐ ܕܝܗ ܝܠܗ ܚܛܐ ܘܣܥܪܐ. ܬܪܝ ܐܝܬܠܢ ܟܬܢܐ ܘܪܙܐ. ܬܪܝ ܐܝܬܠܢ ܟܬܢܐ ܘܪܙܐ. ܘܗܪ ܗܕܟ ܐܝܬܠܢ ܙܪܘܥܬܐ ܐܚܪܬܐ، ܒܣ ܐܦ ܐܢܝ ܡܕܟܪܚ ܠܗ ܠܘܟܘܢ. ܩܕܡܝܬܐ ܩܕܡܝܬܐ ܒܫܪܚܚ ܠܢ ܦܪܕܐ، ܚܛܐ ܘܣܥܪܐ. طبعا ܦܪܕܐ، ܚܛܐ ܝܠܗ ܬܓܪܘܬܐ ܙܪܘܥܬܢܝܬܐ. طبعا ܘܝܠܗ ܐܢܢܩܝܬܐ، طبعا ܡܢ ܥܬܝܩܘܬܐ ܐܢܫ̈ܐ ܕܐܘܚܕܢܘܬܐ ܕܥܝܪܩ ܡܦܠܚܝ ܗܘܘ ܠܗ ܐܢܐ ܐܕܫܐ ܕܙܪܥܬܐ، ܟܐ ܙܪܥܝ ܗܘܘ ܚܛܐ ܘܙܪܥܝ ܗܘܘ ܣܥܪܐ ܘܠܐ ܙܪܥܝ ܟܬܢܐ ܘܪܙܐ. ܒܣ ܡܢܕܝ أساسي ܐܝܬܠܗ ܒܘܫ ܡܥܬܡܕܝ ܠܕܝܗ ܐܟܐ ܚܛܐ ܘܣܥܪܐ ܝܠܗ. ܦܐܢ ܐܬܐ ܠܢ ܫܘܐܠܐ، ܚܛܐ ܘܣܥܪܐ ܝܠܗ ܡܢ ܬܓܪܬܐ ܕܡܐ ܡܢܕܝ؟ ܚܛܐ ܘܣܥܪܐ ܝܠܗ ܡܢ ܬܓܪܬܐ، ܝܥܢܝ ܦܝܫܐ ܙܪܥܬܐ ܒܥܕܢܐ ܕفراغ. ܕܐܬܐ ܠܘܟܘܢ ܫܘܐܠܐ، ܒܐܝܢܝ ܥܕܢܐ ܙܪܥܚ ܠܗ ܚܛܐ ܘܣܥܪܐ؟ ܡܨܚ ܐܡܪܚ ܣܬܘܐ. ܥܕܢܐ ܕܣܬܘܐ. طبعا ܐܢܐ ܐܕܫܐ، طبعا ܪܒܐ ܡܢ ܫܟܝܢ̈ܐ ܕܐܩܠܝܡܐ، ܦܪܝܫܐܝܬ ܟܐ ܡܥܬܡܕܝ ܠܙܪܥܬܐ ܕܐܢܐ ܐܕܫ̈ܐ ܕܚܛܐ ܘܣܥܪܐ، ܐܢܐ ܐܕܫ̈ܐ ܕܦܪܕܐ. ܦܘܪܡܐ ܠܘܟܘܢ ܝܠܘܦ̈ܐ. ܘܦܐ ܐܟܐ ܓܘ ܐܩܠܝܡܐ، ܢܦܠܬܐ ܕܡܛܪܐ ܡܠܝܢܐ ܗܘܝ ܘܥܦܪܐ ܟܗܝܢܐ ܝܠܗ، ܣܒܒ ܐܢܐ ܚܛܐ ܘܣܥܪܐ ܟܐ ܡܥܬܡܕܝ ܐܠܬ ܡܝܐ ܪܒܐ. ܦܐ ܢܦܠܬܐ ܕܡܛܪܐ، طبعا دائما ܒܘܬ ܗܕܟ ܟܐ ܦܝܫܝ ܙܪܝܥܐ ܒܣܬܘܐ. ܩܡܝ ܙܪܥܝ ܠܗ ܒܣܬܘܐ؟ ܣܒܒ ܣܢܝܩܐ ܝܠܗ ܐܠܬ ܡܝܐ، ܦܪܝܘܬܐ ܕܡܝܐ ܘܥܦܪܐ ܟܗܝܢܐ ܘܡܘܙܓܐ ܠܚܝܡܐ، ܩܕ ܡܨܝ ܫܩܠܝ ܐܝܐ ܐܕܫܐ ܡܢ ܙܪܘܥܬܐ. ܘܐܟܐ ܐܝܬܠܢ ܟܡܐ ܓܘ ܐܡܐ ܡܢ ܫܛܝܚܘܬܐ ܕܥܝܪܩ ܡܘܦܠܚܐ ܝܠܗ ܙܪܥܬܐ ܕܚܛܐ ܘܣܥܪܐ. ܐܦ ܐܟܐ ܡܨܝܬܘܢ ܐܡܪܝܬܘܢ 50% ܡܢ ܫܛܝܚܘܬܐ ܕܥܝܪܩ ܦܝܫܠܗ ܡܘܦܠܚܬܐ ܩܐ ܙܪܥܬܐ ܦܪܕܐ ܕܚܛܐ ܘܣܥܪܐ. ܐܝܐ لازم ܝܕܥܝܬܘܢ ܠܗ ܝܠܘܦ̈ܢ، ܘܠܐ ܟܬܒܬܐ ܠܘܟܘܢ ܓܘ ܦܬܐ ܕ17، ܡܨܝܬܘܢ ܓܪܫܝܬܘܢ ܚܕ ܚܘܬܐ ܕܝܗ. ܦܝܫܝ ܙܪܝܥܐ ܣܥܪܐ ܒܣܘܓܐ ܕܡܕܝܢܬ̈ܐ ܕܥܝܪܩ ܘܒܫܩܝܐ ܣܬܘܐ، ܠܐ ܣܢܩܝ ܠܥܦܪܐ ܟܗܝܢܐ. ܕܝܠܘܟܘܢ طلاب، ܙܪܝܥܐ ܝܠܗ ܒܣܬܘܐ ܣܒܒ ܠܐ ܝܠܗ ܣܢܝܩܐ، لأن ܬܡܐ ܒܣܬܘܐ دائما ܢܦܠܝ ܠܢ ܡܛܪ̈ܐ، ܢܦܠܝ ܠܢ مثلا ܐܫܬ ܕܡܝ̈ܐ ܒܘܫ ܦܪܝܐ ܗܘܝ ܠܢ، ܦܠܐ ܡܟܟܚܝ ܠܗ ܓܢܗ ܩܕ ܐܢܝ ܣܢܩܝ ܐܠ ܕܡܝ̈ܐ ܩܐ ܡܫܬܝܬܐ ܕܝܗܝ. ܐܬܚ ܫܩܠܚ ܟܬܢܐ ܘܪܙܐ. ܟܬܢܐ ܘܪܙܐ ܐܦ ܐܝܐ لازم ܝܕܥܝܬܘܢ، ܐܦ ܐܢܝ ܡܢܕܝ ܩܕܡܝܐ ܐܝܡܢ ܙܪܥܝ ܠܗ؟ ܝܠܗ ܡܢ ܕܐܓܪܬܐ ܝܢ ܦܝܫܐ ܙܪܥܬܐ، ܙܪܝܥܐ ܥܕܢܐ ܕܩܝܛܐ. ܥܕܢܐ ܕܩܝܛܐ. ܬܪܘܬܢܝܗܝ ܝܙܪܥܚ ܠܗ ܒܥܕܢܐ ܕܩܝܛܐ. ܘܗܪ ܗܕܟ ܦܝܫܝ ܙܪܝܥܐ ܒܣܘܓܐ ܕܡܕܝܢܬ̈ܐ ܕܥܝܪܩ، ܐܟܐ ܡܨܝܬܘܢ ܚܙܝܬܘܢ ܠܗ ܓܘ ܐܩܠܝܡܐ ܕܟܘܪܕܣܬܢ. ܐܢ ܐܬܚ ܐܡܪܚ مثلا ܠܐܟܐ، ܐܝܡܢ ܓܘ ܕܐܢܝ ܗܘܦܪܟܝܐ، ܒܕܪܓܐ ܩܕܡܝܬܐ ܓܘ ܐܩܠܝܡܐ، ܝܥܢܝ ܓܘ ܐܘܚܕܢܘܬܐ ܕܥܝܪܩ، ܥܝܪܩ، ܕܪܓܐ ܩܕܡܝܬܐ ܓܘ ܙܪܥܬܐ ܟܬܢܐ ܝܠܗ ܗܘܦܪܟܝܐ ܦܪܚ. ܕܪܓܐ ܩܕܡܝܬܐ ܡܢܝ ܝܠܗ؟ ܕܐܡܪܚ ܟܪܟܘܟ. ܐܝܐ ܒܕܪܓܐ ܩܐ. ܘܬܪܝܢܬܐ ܐܝܢܝ ܝܠܗ؟ ܒܒܠ. ܘܬܠܬܐ ܐܝܢܝ ܝܠܗ؟ ܡܨܝܬܘܢ ܟܡܠܝܬܘܢ ܠܗ، ܝܠܗ ܦܚܠܬܐ. ܐܝܐ ܝܠܗ ܕܝܠܐ ܘܐܝܐ ܝܠܗ ܒܒܠ. ܕܪܓܐ ܬܪܝܢܐ ܘܬܠܝܬܝܐ. ܐܝܐ بالنسبة ܠܙܪܥܬܐ، طبعا ܒܣ ܟܬܢܐ ܓܘ ܕܐܢܐ ܬܠܬܐ ܗܘܦܪܟܝܐ. ܘܒܕܪܓܐ، ܡܐܟ ܕܐܡܪܚ ܝܠܗ مثلا ܚܕ، ܠܐ ܝܠܗ ܒܣ ܙܪܥܬܐ ܐܢܢܩܝܘܬܐ ܕܝܗ، ܐܦ ܝܬܪܢܝ ܡܢ ܟܬܢܐ ܓܘ ܨܢܥܬܐ. ܝܥܢܝ ܠܐ ܝܠܗ ܒܣ استفادة ܕܝܗ ܒܣ ܙܪܥܬܐ، ܒܣ ܙܪܥܬܐ ܠܐ، ܐܦ ܨܢܥܬܐ، ܡܨܚ ܐܡܪܚ، ܘܐܦ ܨܢܥܬܐ. طبعا ܝܥܒܪܐ ܓܘ الصناعات، ܟܬܢܐ ܡܨܝ ܥܒܕܝ ܡܢ ܕܝܗ ܡܐܟ ܕܐܡܪܚ ܒܠܢܟܐ، ܡܨܝ ܥܒܕܝ بطانيات ܡܢ ܕܝܗ، ܗܪ ܗܕܟ ܡܨܝ مثلا ܥܒܪܝ ܓܘ ܨܢܥܬܐ ܕܪܒܐ ܡܢ ܐܟܐ، ܝܥܢܝ ܠܐ ܝܠܗ ܒܣ ܙܪܥܬܐ، ܐܦ ܝܬܪܢܝ ܡܢ ܕܝܗ ܓܘ ܕܨܢܥܬܐ. ܗܪ ܗܕܟ ܝܠܘܦܢ ܚܒܝܒ̈ܐ، ܐܟܐ لازم ܝܕܥܝܬܘܢ ܠܗ، ܡܐܫܪܝܬܘܢ ܠܗ، ܡܪܝ ܛܠܝܟܘܢ، ܐܦ ܨܢܥܬܐ، طبعا ܕܥܙܠܐ، ܡܨܚ ܗܘܚ ܛܘܦܣܐ ܐܟܐ ܕܝܕܥܝܬܘܢ، ܥܙܠܐ ܘܙܩܪܐ. ܝܥܢܝ ܙܩܘܪܐ ܡܨܝ ܥܒܕܝ ܠܗ ܡܢ، طبعا ܟܬܢܐ. ܗܪ ܗܕܟ ܡܐܟ ܕܡܪܝ ܛܠܝܟܘܢ، ܓܘ ܕܐܢܐ ܬܠܬܐ ܗܘܦܪܟܝܐ ܒܘܫ ܦܝܫܐ ܙܪܝܥܐ ܟܬܢܐ، ܝܥܢܝ ܒܟܠܗ ܣܘܓܐ ܕܡܕܝܢܬ̈ܐ ܕܐܘܚܕܢܘܬܐ ܕܥܝܪܩ ܦܝܫܐ ܙܪܝܥܐ ܟܬܢܐ، ܒܣ ܒܣܗܡܐ ܙܘܕܐ ܟܪܟܘܟ ܚܕ، ܕܝܠܐ ܬܪܝ، ܒܒܠ ܬܠܬܐ. ܚܕ ܦܐܬܐ ܠܘܟܘܢ ܫܘܐܠܐ ܐܝܢܝ ܗܘܦܪܟܝܐ ܒܘܫ ܙܪܥܝ ܓܘܗ ܕܝ ܟܬܢܐ، ܐܡܪܝܬܘܢ ܟܪܟܘܟ. ܗܪ ܗܕܟ ܡܨܝܬܘܢ ܐܡܪܝܬܘܢ، مثلا، ܐܦ ܡܦܠܛܐ ܕܨܒܘܢܐ ܚܫܒܢܝ ܡܢ ܟܣܬܐ ܠܚܝܘܐ ܙܐ ܩܐ ܚܝܘܬܐ، ܡܨܝ ܡܦܠܚܝ ܠܗ ܩܐ ܚܝܘܬܐ. ܘܗܪ ܗܕܟ ܕܝܢ ܦܘܪܡܐ ܠܘܟܘܢ طلاب ܕܝܢ، ܐܟܐ ܐܝܬܠܢ ܦܪܕܐ، ܝܠܗ ܐܟܐ ܕܝܗ ܚܛܐ ܘܣܥܪܐ، ܘܡܨܚ ܐܡܪܚ ܝܠܗ ܣܬܘܝܐ، ܓܘ ܣܬܘܝܐ ܕܙܪܥܝ ܠܗ ܐܢܐ ܬܪܝ ܐܕܫ̈ܐ. ܐܦ ܟܬܢܐ ܘܪܙܐ، ܐܢܝ ܐܬܚ ܚܙܚ ܝܠܗ ܒܩܝܛܐ. ܝܥܢܝ ܠܐ ܡܚܪܒܛܝܬܘܢ ܐܠܐ ܝܕܥܝܬܘܢ مثلا ܐܝܡܢ ܙܪܥܝ ܠܗ ܘܠܡܐ، ܛܡܐ ܙܪܥܝ ܠܗ ܒܗܝ ܥܕܢܐ. ܠܐ، ܐܝܬܠܢ ܒܣ ܦܝܫܐ ܠܢ ܚܪܬܐ ܐܘܐ ܪܙܐ. ܪܙܐ ܐܦ ܗܘܐ ܦܝܫܐ ܙܪܝܥܐ ܒܥܕܢܐ ܕܩܝܛܐ. ܦܝܫܐ ܙܪܝܥܐ ܒܥܕܢܐ، ܙܪܥ، ܙܪܝܥܐ، ܥܕܢܐ ܩܝܛܐ. ܝܢ ܝܠܗ ܡܢ ܥܠܬ̈ܐ ܩܝܛܝ̈ܐ. ܐܚܢܢ ܐܬܚ ܚܙܚ ܐܝܢܝ، ܝܥܢܝ ܟܠܗ ܫܘܦܢ̈ܐ، طبعا دائما ܗܘܝ ܕܫܝܬ̈ܐ ܪܘܝܚܐ ܘܦܫܝܛܐ، ܒܘܫ ܦܝܫܐ ܙܪܝܥܐ ܓܘܝܗܝ ܪܙܐ. ܒܣ ܦܪܝܫܐܝܬ ܓܘ ܕܐܝܢܝ ܗܘܦܪܟܝܐ، ܝܥܢܝ ܟܠܗ ܫܘܦܢ̈ܐ خاصة ܕܫܝܬ̈ܐ ܦܝܫܐ ܙܪܝܥܐ ܓܘܝܗܝ ܪܙܐ. ܒܣ ܐܝ مثلا ܕܐܡܪܚ ܗܘܦܪܟܝܐ ܩܕܡܝܬܐ ܦܝܫܐ ܙܪܝܥܐ ܓܘ ܕܝܗ ܪܙܐ ܝܠܗ ܢܓܦ. ܢܓܦ ܗܝ ܙܪܥܐ ܒܘܫ ܪܒܐ ܡܢ ܟܠܗ ܗܘܦܪܟܝܐ ܕܥܝܪܩ ܘܒܟܡܝܘܬܐ. ܟܡܐ ܐܢ ܐܬܐ ܠܘܟܘܢ ܫܘܐܠܐ ܕܐܡܪܝܬܘܢ 44 ܓܘ 100 ܝܠܗ ܙܪܝܥܐ ܓܘ ܕܝܗ. ܒܬܪ ܡܢ ܕܝܗ ܡܢܝ ܐܬܝܐ؟ مثنى. ܦܚܠܬܐ ܟܬܒܚ ܠܘܟܘܢ ܠܐܟܐ. ܒܬܪ ܡܢ ܕܝܗ ܐܬܝܐ ܠܢ مثنى. ܐܝܐ ܚܕ، ܬܪܝ، مثنى ܐܬܝܐ ܡܢ ܒܬܪ ܢܓܦ. ܘܬܠܬܐ ܐܬܝܐ ܠܢ قادسية. ܐܢܐ ܬܠܬܐ ܗܘܦܪܟܝܐ ܐܬܝ ܠܢ ܒܡܩܕܡܘܬܐ ܓܘ ܙܪܥܬܐ. ܩܕܡܝܐ ܐܝܬܠܢ ܢܓܦ، ܗܝ ܡܦܠܛܐ ܡܦܪܝܢܘܬܐ ܕܪܙܐ، ܘܕܝܠܗ ܪܙܐ ܡܢ ܥܠܬ̈ܐ ܩܝܛܝ̈ܐ، ܒܬܪ ܕܝܗ مثنى ܒܕܪܓܐ ܬܪܝܢܐ، ܘܬܠܝܬܝܐ ܐܝܬܠܢ قادسية ܓܘ ܙܪܥܬܐ ܕܪܙܐ. ܘܗܪ ܗܕܟ ܐܡܪܝ ܛܠܘܟܘܢ ܡܦܪܝܐ ܗܘܦܪܟܝܐ ܕܢܓܦ ܟܡܝܬܐ ܕ44 ܓܘ 100 ܩܐ ܦܠܛܬܐ ܕܪܙܐ، ܘܝܠܗ ܪܙܐ ܡܢ ܡܐܟ ܕܐܡܪܚ ܬܘܪܣܝܐ ܩܕܡܝܐ ܠܚܝܘܬܐ ܕܒܪܢܫܐ ܡܢ ܥܬܝܩܘܬܐ ܘܗܠ ܐܕܝܘܡ ܝܘܡܐ ܟܐ ܡܦܠܚܝ ܠܗ. ܦܪܡܝ ܠܘܟܘܢ ܝܠܘܦܢ، ܐܢܐ ܝܠܗ ܐܟܐ ܐܝܬܠܢ، ܚܪܬܐ ܒܟܡܠܚ ܠܘܟܘܢ ܓܘ، ܒܣ ܦܝܫ ܠܢ ܓܘ ܐܩܠܝܡܐ ܕܟܘܪܕܣܬܢ، ܒܣ ܐܝܐ نقطة ܫܪܚܚ ܠܗ، ܒܣ ܓܘ ܐܩܠܝܡܐ ܕܟܘܪܕܣܬܢ ܐܦ ܗܘ ܦܐܫ ܙܪܝܥܐ ܪܙܐ. ܓܘ ܐܩܠܝܡܐ ܟܘܪܕܣܬܢ ܦܐܫ ܙܪܝܥܐ ܪܙܐ ܓܘ ܗܘܦܪܟܝܐ. ܐܝ طبعا ܩܡ ܫܩܠܚ ܠܗ ܓܘ ܟܠܗ ܐܘܚܕܢܘܬܐ ܕܥܝܪܩ، ܐܢܐ ܬܠܬܐ. ܒܣ ܐܢ ܫܩܠܚ ܠܗ ܓܘ ܟܘܪܕܣܬܢ ܕܥܝܪܩ، ܦܐܫ ܙܪܝܥܐ ܪܙܐ ܓܘ ܣܠܝܡܢܝܐ ܘܕܗܘܟ ܘܐܪܒܝܠ. ܐܟܐ ܓܘ ܣܠܝܡܢܝܐ ܘܕܗܘܟ ܘܐܪܒܝܠ. ܐܬܚ ܚܙܚ، ܐܘܐ ܝܠܗ ܕܪܓܐ ܩܕܡܝܬܐ، ܣܠܝܡܢܝܐ. ܚܕ ܣܠܝܡܢܝܐ. ܒܬܪ ܡܢܗ ܕܝܗ ܕܪܓܐ ܬܪܝܢܐ ܡܢܝ ܙܪܥ ܪܙܐ؟ ܝܠܗ ܐܪܒܝܠ. ܕܪܓܐ ܬܠܝܬܝܐ ܝܠܗ ܕܗܘܟ. ܐܢܐ ܩܡ ܚܪܒܛܢܗ ܐܠܘܟܘܢ ܠܐܟܐ، ܒܣ بالترتيب ܐܬܚ ܚܙܚ، ܐܢܐ ܝܠܗ ܩܕܡܝܐ ܓܘ ܣܠܝܡܢܝܐ، ܐܢ ܐܬܚ ܫܩܠܚ ܠܗ ܓܘ ܐܩܠܝܡܐ. ܒܣ ܐܢ ܐܡܪܝ ܠܘܟܘܢ بصورة عامة ܓܘ ܟܠܗ ܐܘܚܕܢܘܬܐ ܕܥܝܪܩ، ܐܝܟܐ ܒܘܫ ܦܐܫ ܙܪܝܥܐ ܪܙܐ؟ ܕܐܡܪܝܬܘܢ ܠܝ ܓܘ ܕܢܓܦ. ܠܐ ܐܡܪܝܬܘܢ ܠܝ ܐܟܐ ܣܠܝܡܢܝܐ. ܐܝܡܢ ܕܐܡܪܝܬܘܢ ܣܠܝܡܢܝܐ، ܐܝܡܢ ܕܐܡܪܝ ܠܘܟܘܢ ܓܘ ܐܩܠܝܡܐ ܕܟܘܪܕܣܬܢ. ܠܐ؟ ܒܣ ܓܘ ܐܘܚܕܢܘܬܐ ܕܥܝܪܩ ܝܠܗ ܒܣ ܢܓܦ. ܦܪܡܝ ܠܘܟܘܢ ܝܠܘܦܢ، ܘܗܪ ܗܕܟ ܠܐ ܙܪܥ ܓܘ ܕܐܘܚܕܢܘܬ̈ܐ ܐܚܪ̈ܢܐ، مثلا ܡܐܟ ܒܓܕܕ ܠܐ ܙܪܥ ܪܙܐ ܓܘ ܕܝܗ، ولا بابل، ولا أنبار، ولا كربلاء، ولا صلاح الدين. ܦܪܡܝ ܠܘܟܘܢ طلاب، ܐܝܐ لازم ܝܕܥܝܬܘܢ ܠܗ.